Cattāro dhammā vaḍḍhanti āyu vaṇṇo sukhaṃ balaṃ. ကျန်းမာလာသည်နှင့်လျော်ညီစွာ ဆင်းရဲကိုပယ်ဖျောက် ချမ်းသာကိုဆောင်တတ်သည်ဖြစ်၍ ရှိခိုးခြင်း၊ မြတ်နိုးခြင်း၊ ပူဇော်ခြင်း၊ အရိုအသေဂါရဝပြုခြင်းဟုဆိုအပ်သော ဘုရားမြတ်ဆုံးရတနာ၊ တရားမြတ်ဆုံးရတနာ၊ သံဃာမြတ်ဆုံးရတနာ၊ ထိုရတနာမြတ်သုံးပါးကို ရှိခိုးကြောင်းဖြစ်သော ပဏာမကုသိုလ်ကံစေတနာ၊ ဆောက်တည်အပ်သော သီလကုသိုလ်ကံစေတနာ၊ ပွားများအပ်သော ဘာဝနာကုသိုလ်ကံစေတနာ၊ လှူဒါန်းအပ်သော ဒါနကုသိုလ်ကံစေတနာ စုစုတို့ကြောင့် မိမိတို့သည် အသက်ရှည်ခြင်း၊ အဆင်းလှခြင်း၊ ချမ်းသာကြီးခြင်း၊ ခွန်အားကြီးခြင်း၊ ဉာဏ်ပညာကြီးခြင်း၊ ဘုန်းတန်ခိုးအာနုဘော်ကြီးခြင်းဟုဆိုအပ်သော အကျိုးတရားများနှင့် ပြည့်စုံကြပြီလျှင် သဒ္ဓါ သီလ သုတ စဂ ပညာ ဟိရိ ဩတ္တပ္ပတ္တိဟူသော သူတော်ကောင်းဥစ္စာခုနစ်ပါးနှင့် ပြည့်စုံကြသည်ဖြစ်၍ မိမိတို့လိုလားတောင့်တအပ်သော လောကီဆု၊ ဗောဓိဆု၊ နိဗ္ဗာန်ဆုကို မတရားဖူတရားဖြင့် လျင်မြန်စောစွာ ကိုယ်စီကိုယ်ငတ် မျက်မှောက်ပြုလွယ်နိုင်ကြသည်ဖြစ်စေ။ Mayaṃ bhante saṃsāravaṭṭadukkhato mocanatthāya tisaraṇena saha acchekhasamaṇaṃ kataṃ uposathasīlaṃ dhammaṃ yācāmi. Anuggahaṃ katvā sīlaṃ detha me bhante. Dutiyampi mayaṃ bhante saṃsāravaṭṭadukkhato mocanatthāya tisaraṇena saha acchekhasamaṇaṃ kataṃ uposathasīlaṃ dhammaṃ yācāmi. Anuggahaṃ katvā sīlaṃ detha me bhante. Tatiyampi mayaṃ bhante saṃsāravaṭṭadukkhato mocanatthāya tisaraṇena saha acchekhasamaṇaṃ kataṃ uposathasīlaṃ dhammaṃ yācāmi. Anuggahaṃ katvā sīlaṃ detha me bhante. Yamahaṃ vadāmi taṃ vadetha. Namo tassa bhagavato arahato sammāsambuddhassa. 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 Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. ဘုရားကိုးကွယ်၊ တန်ခိုးကြွယ်၊ အပါယ်မကျ၊ နိဗ္ဗာန်ရ၊ တရားကိုးကွယ်၊ ပညာကြွယ်၊ အပါယ်မကျ၊ နိဗ္ဗာန်ရ၊ သံဃာကိုးကွယ်၊ ဥစ္စာကြွယ်၊ အပါယ်မကျ၊ နိဗ္ဗာန်ရ၊ tisaraṇagamanaṃ paripuṇṇaṃ. Pāṇātipātā veramaṇī sikkhāpadaṃ samādiyāmi. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Abrahmacariyā veramaṇī sikkhāpadaṃ samādiyāmi. Abrahmacariyā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Vikālabhojanā veramaṇī sikkhāpadaṃ samādiyāmi. Vikālabhojanā veramaṇī sikkhāpadaṃ samādiyāmi. Nissa, nissa, pīta, pīta, vāṭita, vāṭita, viṭuka, viṭuka, dassana, dassana, mālāgandha, mālāgandha, vilepana, vilepana, dhāraṇa, dhāraṇa, maṇḍana, maṇḍana, vibhūsanaṭṭhānā veramaṇī sikkhāpadaṃ samādiyāmi. Vibhūsanaṭṭhānā veramaṇī sikkhāpadaṃ samādiyāmi. Uccāsayanamahāsayanā veramaṇī sikkhāpadaṃ samādiyāmi. Uccāsayanamahāsayanā veramaṇī sikkhāpadaṃ samādiyāmi. လုံးစုံများစွာ လုံးစုံများစွာ သတ္တဝါ သတ္တဝါ ချမ်းသာကိုယ်စိတ် ချမ်းသာကိုယ်စိတ် မြဲပါစေ မြဲပါစေ။ ဥပယံဘေး ဥပယံဘေး ကင်းစင်ဝေး ကင်းစင်ဝေး ငြိမ်းအေးကြပါစေ ငြိမ်းအေးကြပါစေ။ လုံးစုံများစွာ သတ္တဝါ ချမ်းသာကိုယ်စိတ် မြဲပါစေ။ ဥပယံဘေး ကင်းစင်ဝေး ငြိမ်းအေးကြပါစေ။ လုံးစုံများစွာ သတ္တဝါ ချမ်းသာကိုယ်စိတ်မြဲပါစေ။ ဥပယံဘေး ကင်းစင်ဝေး ငြိမ်းအေးကြပါစေ။ သတ္တဝါခပ်သိမ်း သတ္တဝါခပ်သိမ်း ပါရမီကင်း ပါရမီကင်း အေးငြိမ်းချမ်းသာရှိပါစေ။ အေးငြိမ်းချမ်းသာရှိပါစေ။ မိမိကောင်းမှု မိမိကောင်းမှု အကြောင်းပြု အကြောင်းပြု တောင်းဆုပြည့်ပါစေ တောင်းဆုပြည့်ပါစေ။ Idaṃ me puññaṃ, idaṃ me puññaṃ, idaṃ me sīlaṃ, idaṃ me bhāvanā, idaṃ me bhāvanā, nibbānassa, nibbānassa, paccayo, paccayo, hotu. Hotu. Bhante, bhante, အရှင်ဘုရား အရှင်ဘုရား မေမကံ မေမကံ ဘုရားတပည့်တော်တို့သည် ဘုရားတပည့်တော်တို့သည် ယနေ့ယခု ယနေ့ယခု လှူဒါန်းအပ်သော လှူဒါန်းအပ်သော ဒါနကုသိုလ် ဒါနကုသိုလ် ဆောက်တည်အပ်သော ဆောက်တည်အပ်သော သီလကုသိုလ် သီလကုသိုလ် ပွားများအပ်သော ပွားများအပ်သော ဘာဝနာကုသိုလ် ဘာဝနာကုသိုလ် ထိုကုသိုလ်စုစုတို့သည် ထိုကုသိုလ်စုစုတို့သည် နိဗ္ဗာနဿ နိဗ္ဗာနဿ နိဗ္ဗာန်၏ နိဗ္ဗာန်၏ အထောက်အပံ့သည် အထောက်အပံ့သည် ဟောတု ဟောတု ဖြစ်ပါစေသာ ဖြစ်ပါစေသာ အရှင်ဘုရား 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 ဘုရားတပည့်တော်တို့သည် ဘုရားတပည့်တော်တို့သည် ယနေ့ပြုသမျှ ယနေ့ပြုသမျှ ကုသိုလ်အဖို့ကို ကုသိုလ်အဖို့ကို ကွယ်လွန်သွားကြကုန်သော ကွယ်လွန်သွားကြကုန်သော မိဘအဘိုးဘွား မိဘအဘိုးဘွား ဆရာသမားနှင့် ဆရာသမားနှင့် ဆွေမျိုးညီကိုမောင်နှမအပေါင်းတို့အား၎င်း ဆွေမျိုးညီကိုမောင်နှမအပေါင်းတို့အား၎င်း ယခုလက်ရှိ ယခုလက်ရှိ မိခင်ဖခင် မိခင်ဖခင် ဆရာသခင်နှင့် ဆရာသခင်နှင့် ဆွေမျိုးညီကိုမောင်နှမအပေါင်းတို့ကိုလည်း ဆွေမျိုးညီကိုမောင်နှမအပေါင်းတို့ကိုလည်း အမျှပေးဝေပါ၏။ အမျှပေးပါ၏။ အမျှရ၍ အမျှရ၍ ကိုယ်စိတ်နှစ်ဖြာ ကိုယ်စိတ်နှစ်ဖြာ ကျန်းမာ ကျန်းမာ ချမ်းသာကြသည် ချမ်းသာကြသည် ဖြစ်ပါစေသာ ဖြစ်ပါစေသာ အရှင်ဘုရား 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 ဘုရားတပည့်တော်တို့သည် ဘုရားတပည့်တော်တို့သည် ယနေ့ပြုသမျှ ယနေ့ပြုသမျှ ကုသိုလ်အဖို့ကို ကုသိုလ်အဖို့ကို ဘုံ 31 ဘုံ 31 ဖြစ်ဖြစ်များစွာ ဖြစ်ဖြစ်များစွာ သတ္တဝါ သတ္တဝါ အနန္တတို့နှင့်တကွ အနန္တတို့နှင့်တကွ ကိုယ်စောင့်နတ် ကိုယ်စောင့်နတ် ကျောင်းစောင့်နတ် ကျောင်းစောင့်နတ် ဘုရားစောင့်နတ် ဘုရားစောင့်နတ် အိမ်စောင့်နတ် အိမ်စောင့်နတ် ရပ်ကွက်စောင့်နတ် ရပ်ကွက်စောင့်နတ် ရွာစောင့်နတ်၊ ရွာစောင့်နတ်၊ တောစောင့်နတ်၊ တောစောင့်နတ်၊ တောင်စောင့်နတ်၊ တောင်စောင့်နတ်၊ မြို့စောင့်နတ်၊ မြို့စောင့်နတ်၊ တိုင်းစောင့်နတ်၊ တိုင်းစောင့်နတ်၊ ပြည်စောင့်နတ်၊ ပြည်စောင့်နတ်၊ ကမ္ဘာစောင့်နတ်၊ ကမ္ဘာစောင့်နတ်၊ ဘုံကစိုး၊ ဘုံကစိုး၊ ရုပ်ကစိုး၊ ရုပ်ကစိုး၊ အာကာသစိုး၊ အာကာသစိုး၊ ဒဋ္ဌရဋ္ဌ၊ ဒဋ္ဌရဋ္ဌ၊ ဝိရူလက၊ ဝိရူလက၊ ဝိရူပက္ခ၊ ဝိရူပက္ခ၊ ကုဝေရဟုဆိုအပ်သော၊ ကုဝေရဟုဆိုအပ်သော စတုလောကပါလ၊ စတုလောကပါလ၊ သာသနာတော်ကို၊ သာသနာတော်ကို၊ စောင့်ရှောက်ကြကုန်သော၊ စောင့်ရှောက်ကြကုန်သော နတ်ကောင်းနတ်မြတ်၊ နတ်ကောင်းနတ်မြတ်၊ နတ်အပေါင်းတို့နှင့်တကွ၊ နတ်အပေါင်းတို့နှင့်တကွ၊ ငရဲသေနှင့်၊ ငရဲသေနှင့်၊ ယမမင်း၊ ယမမင်း၊ နတ်တို့သေနှင့်၊ နတ်တို့သေနှင့်၊ သိကြားမင်း၊ သိကြားမင်း၊ ယမမင်းပါမကျန်၊ ယမမင်းပါမကျန်၊ 31 ဘုံ၌၊ 31 ဘုံ၌၊ ကျင်လည်ကြကုန်သော၊ ကျင်လည်ကြကုန်သော ဝေနေယ၊ ဝေနေယ၊ သုက္ခိတ၊ သုက္ခိတ၊ ဒုက္ခိတ၊ ဒုက္ခိတ၊ သတ္တဝါပေါင်းတို့ကလည်း၊ သတ္တဝါပေါင်းတို့ကလည်း၊ ကျွန်ုပ်တို့နှင့်အတူ၊ ကျွန်ုပ်တို့နှင့်အတူ၊ ညီတူညီမျှ၊ ညီတူညီမျှ၊ အမျှရ၍၊ အမျှရ၍၊ ကိုယ်စိတ်နှစ်ဖြာ၊ ကိုယ်စိတ်နှစ်ဖြာ၊ ကျန်းမာ၊ ကျန်းမာ၊ ချမ်းသာကြသည်၊ ချမ်းသာကြသည်၊ ဖြစ်ကြပါစေသော၊ ဖြစ်ကြပါစေသော၊ ဝဋ်သုံးသရေ၊ ဝဋ်သုံးသရေ၊ ဤမြေပန်တု၊ ဤမြေပန်တု၊ သက်သေအရာ၌ သက်သေအရာ၌ ပြီးစေသော၊ ပြီးစေသော၊ အားလုံးကြားကြားသမျှ အမျှ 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 ယူတော်မူကြပါကုန်လော။ သာဓု သာဓု သာဓု။ အားလုံးကြားကြားသမျှ အမျှ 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 ယူတော်မူကြပါကုန်လော။ သာဓု သာဓု သာဓုပါဗျာ။ အားလုံးကြားကြားသမျှ အမျှ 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 ယူတော်မူကြပါကုန်လော။ သာဓု သာဓု သာဓု။